ဘဝလေးနဲ့မစားပဲနဲ့အာဟာရချို့တယ်ပြီးငါ့ရဲ့ကလေးတွေကလေဒုက္ခိတပိုလီယိုတက်ချပါတာလိုက်ညင်ရင်မမီညင်စင်မမီလူစင်မမီရဲ့ကလေးဖြစ်လာမှာပေါ့ဟဲ့။ဩော်ဒါမျိုးလေးကြီးပြောတာ။လုံနေဘလာဟုငါတကယ်လုံမှာတော့ငါစိတ်တုံနေပြီ။မာရယ်နော်။ဘယ်ဝိုင်းလေးရောမို့ကောကျွတ်တက်စီလို့ခေါ်တဲ့တော်လေးအဲကျွတ်တက်စီကဘာလို့ပြုံးလို့ပေါ်လိမ့်မှာအမလေးသမီးလေငါပြန်စားလိုက်ပါလို့ပြောတော့တာကညီရွယ်လေးအယောများတလေးချိခါတယ်လေဟိုမေးကိုဘယ်လိုပြောရမှမသိရတဲ့အဲကြံပြီးတဲ့အကြံပြီးတော့ခိုးပြမိတာပါမေးမဖြစ်စေချင်တဲ့တိုင်အကုန်လုပ်ပေးရမယ်နော်လုပ်ပေးမှာဗောမေးမရယ်မေးမရတော့မေးမရတော့မေးအေးမေးမရတော့မေးวันโอยิมยอโซอะคุดีงาเนี่ยไปแยกละแหละไม่ยอมมากว่าเราโนโนซ้างงาดิตะเล่ไม่ยอมตีอ่ะตางกระทิงโหเป็ดยัวก็หลูตีนอล้องตีนเนี่ยกระทิงมีหน้าเลยอ๋อชิงๆเปียวมาตากระทิงเย็นหนองอยู่โหตู้รถเนี่ยเมียเนี่ยกูดีกระทิงนี่เนี่ยตะเหมี่ยวก็ไม่ติดบาละจ้ะโหดีมากยืนได้อ่ะช่วยล่ะมองโตซินก้าวหมู่เด้โหผมเล่นแต่จ้ามาดิโหจุ๊บพุ่งยอกลาปุ๊บไปเลยเนาะเนี่ยเนี่ยไอ้กระดิบาลุไม่รู้ก็ไม่อยากอยู่แหละจุ๊บอ่ะเนี่ยมิงลาอุ๊งน่ะเลยอ่ะที่มันมาอวาหะวิวาหะมาเด้อมาเลยค่ะเบ้งมาเบ้งมาเลยอ๋อถูกต้อยเนี่ยมันแน่เปียมาตกตัวมานะตีนญาติก็งาเกดาดาคือมันไม่รู้เท่าว่าเรามาท้องอ๋อดิมิงลากระดิ่งจี้ปอมาเมียอยู่ได้จุ๊บเนี่ยมิงลาอุ๊งญาอูชุบๆชุบๆอ๋อใช่มั้ยสู้กันไม่ได้ดรอปขึ้นนี่รู้ป่ะดิว่ายีน่าช่วยล่ะมองโตซินก้าวหมู่เด้อเล่นแต่จ้ามาดิโหจุกพุ่งยอกลาปุ๊บไปเลยเนาะเนี่ยเนี่ยไอ้กระดิบาลุไม่รู้ก็ไม่อยากอยู่แหละจุกอ่ะเนี่ยมึงเอาอุ้งน่ะนี่ล่ะทีมันมาอวาหะวิวาหะมาเด้อมาเลยค่ะเบ้งมาเลยอ๋อถูกต้อยเนี่ยมันแน่เปียมาตกตัวมานะตีนญาติก็งาเกดาดาก็ไม่รู้เท่าอะไรมาท้องငယ်မင်းလာမင်းလည်းငါတို့အပြည့်ခွေနေလို့ချစ်ပြစချိန်တိုင်းမင်းလည်းရှိရမလဲဟာဒီဒီမလုံးနဲ့ရှင်ရမှာတက်ရှင်လဲဟာနားလည်းမူပြာပြလဲရှင်တော့မပြည့်တော့ငါချစ်တယ်ချိန်တိုင်းမင်းရှိမလဲဘူးလေစိတ်တော့ကင်းနေမရှိဘူးမင်းချစ်ဝါးဟာဟာဝါးဝါးဝါးမင်းငါရဲ့ကောင်းငယ်အိမ်မထဲကနာမီစင်သာလို့ကြည်ပါဒီလိုပုံလေးမှယူသားလို့သွားတာမင်းလေးပေးတဲ့ချစ်တွေမင်းလေးပြောတဲ့စကားတွေမင်းငါရဲ့ကောင်းငယ်အိမ်မထဲကနာမီမင်းညာနဲ့ပြောင်းတော့ချိန်တိုင်းရှိချစ်လေချစ်တတ်တဲ့စိတ်တွေဖန်တဲ့ပေးတဲ့နာမီမင်းနဲ့မှချစ်ကိုခံစား
ပဲနဲ့အဟာရချို့တဲ့ပြီးငါရဲ့ကလေးတွေရာလေဒုက္ခိတပိုလီယိုတက်ချပါတာလိုက်ညင်ရင်မမိညင်စင်မမိလူစင်မမိရဲ့ကလေးဖြစ်လာမှာပေါ့ဟဲ့။အော်ဒါမျိုးလေးပြောတာ။ဘယ်လိုနေ?ဘယ်လိုဟု?ငါတကယ်လုံးမှာတော့ငါစိတ်တုံနေပြီ။ဟေး!ဘယ်လိုလဲ?လေးအောင်မို့ကော။ချွတ်သက်စီလို့ခေါ်တဲ့တော်လေး။အဲ ပြောလိုက်ပြီးကြတာပါအမလီသမီးရေငါပြန်စားလိုက်ပါလို့ပြောတော့ငါညှိရယ်လေရိုးများတယ်ချိခါတယ်လေမင်းကိုဘယ်လိုပြောရမှမသိရတဲ့အဲ့တမီးတဲ့အဲ့တမီးတို့ခုပြင်းမိတာပါမင်းမဖြစ်စေချင်တဲ့တိုင်အကုန်လုပ်ပေးရမယ်နော်လုပ်ပေးမှာဗောမင်းမရေမင်းမရတော့မယ်အေးမင်းမရတော့မယ်ဟာ วันนี้ยังไม่ยอมสู้โอ้ดีงานเนี่ยไปยัดละเลยไม่ยอมมาว่าเราว่าโนโนซ้างงาดิตอนนี้ไม่ต้องตีอ่ะตางกระเทงโหเป้ยหว่ากะหลูเตียนอลองตินเนี่ยกระเทงเมน้าเลยเอาชิงๆเปียวมาตากระเทงเฮ้ยอย่าหลอกหนูโหโจรุเลยเมียเนี่ยกูดิโหดีกระเทงนี่เนี่ยตะเหมี่ยวก็ไม่ปิดบาละจ้ะพี่มายีหน้าช่วยล่ะมองโตซินก้าวหมูเด้โหเล่นๆจ้ามาดิโหโจ้พุ่งหยอดลาปูไปมั้ยเลยเนาะเนี่ยเนี่ยไอ้กระเทงบาลุงมึงก็ ไม่ได้จ้ามาดิโอโจ้พุ่งหยอดลาปูไปมั้ยเลยเนาะเนี่ยเนี่ยไอ้กระเทงบาลุงมึงก็ไม่อยากอยู่เลยโจ้ว่าเนี่ยมึงเอาอุ้งหน้าเลยอ่ะที่ว่ามาเอาวะฮะวู้วะฮะมาโอ้ตาเลยอ่ะไม่มาไม่มาเลยอ๋อหนูตัวเองเนี่ยมันน่ะเปลี่ยนมาตรวจสอบอ่ะนะตีนญาติพวกกูงาอาเกดาดาไม่รู้จะเอาอะไรมาโตอ๋อดิมิงลากระทิงจีปอมามีอยู่ได้เจ้าเยมิงลาอุ้งหน้าอูอืมชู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 
ကတော့ဖြစ်နေလို့ပါဒီမှာရေးရတာတွေ့လားမောင်တော်စင်ကောင်းမှုတဲ့ဟုတ်လည်းလည်းကြာမှလေဟိုကျုပ်ကုန်းရောက်လာဖို့ပြင်မယ်လေနော်ပြည့်တရားအဲ့ဒီလေဘာလို့မလို့ကပ္ပရရေကျုပ်ကဒီနေ့မင်္ဂလာဦးညနေလာဒီမှာအဝဟဝီဝဟပါဘောမင်းမရေအော်ဒုံသွားရင်လည်းမနှက်ပြန်မှထူသွားပါလားတင်းညာတို့ကငါအားခဲ့တာဒါကျုပ်ကဘလို့ထောက်ရမှာတော့ငါမင်းနာကမင်းနဲ့ငါတို့အပြည့်ခွင့်နဲ့ချစ်ပြစားချိန်တိုင်းမင်းလည်းရှိရမလဲအပြည့်မလုံးနဲ့ရှင်ရမှာတက်ရှင်လဲအာနားလည်းမင်းသာပဲလဲရှင်တော့မပြည့်တော့ငါချစ်တယ်ချိန်တိုင်းမင်းမရှိမလဲဘူးလေစိတ်တော်မင်းမရှိဘူးမင်းချစ်ဝါအာဟာဟာဝါဝါဝါမင်းငါရဲ့ကောင်းငယ်အိမ်မထဲကနာသမီးI'm not a man, I'm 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 not a man
ดอกขิตาโปลิโอตัดฉาบาดาไลญาเยมะมีญานเซมะมีลูเซมะมีเยกะเลผิดละมาบ่แห่อ๋อดามิวนี่อยู่เปียวมะตะเกลุมาน้องอ่ะไส้ตုံนี่เว้ยมาเลยเนาะเปิ้นไว้เล่ามูก็ ตัดสีรู้ขอได้ตอนนี้ไอ้เจ้าตัดสีอ่ะบาลุกูเนาะพอดีมาแค่ไล่นี่กูไม่ได้หรอกอ้าวว่าจริงมาป่าวเฮ้ยเยอะอ่ะตัดสีโดนโอเคจอยทําเนี่ยเอาเอาเลยขอตามนี่ไล่แกด่าตัดแล้วไม่รู้จะทํายังไงโอ้นี่พี่รู้เนี่ยหรอแล้วกูก็ดูกูอยากไล่ไปจ้ะ อะไรตะมี้เหรองาเปลี่ยนซ้ายไปบาลุเปียวลงมาเรานี่เหวเลยไม่ชั่วเหมียวตะนี้ฉีกขาตะนี้เลยโอ้ไม่รู้บลูเปียวมามันไม่ได้อ่ะแจมี้เนี่ยแจมี้โลคู่ปิ๊ดมิดาบ่มีมั้ยอ่ะผิดเสียจนน่ะได้อกลงลงไปอ่ะมั้ยเนาะลงไปมาบ่ไม่มาเอ้ยไม่มายาไม่มายาโหมเอ้ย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 ไ
ไปอย่างที่อ่ะตันกระทิงผู้เป็ดยัวก็หลูเตยอลองตินเนี่ยกระทิงเมน้าเลยอ๋อชิงๆเปียวมาตากระทิงเฮ้ยอย่าหนองอยู่โอ้จู่ๆเลยเมียเนี่ยกูนี่โหดีกระทิงนี่เนี่ยตะเหมี่ยวก็ไม่ไปบ่าล่ะจ้ะเดี๋ยวมาอีกแล้วล่ะช่วยล่ะมองโตสิงก้าวหมูเด้อโหเลยเนี่ยจ้ามาดิโอ้จู่พุ่งหยอดล่ะผู้เป็ดเลยเนาะเนี่ยเนี่ยไอ้กระทิงบ่ารู้มึงก็ไม่อยากอยู่จู่ๆอ่ะเนี่ยมึงเอาหญ้านี่ล่ะที่มาเอาหาวุ้ยว่า
တို့သွားရင်လည်းမနှက်ပြန်မှတို့သွားပါနာတင်ညာတို့ကငါအားခဲ့တာတာဘယ်လိုထုတ်ရတော့မှာတော့ဘော်ဒီမင်္ဂလာကတိကြီးပေါ်မှာမေယူတဲ့ကျုပ်ရဲ့မင်္ဂလာဦးညကိုဟမ်ဟုတ်စိတ်မစိုးပါနဲ့မေယူရဲ့ကျွန်တော်ဖြစ်နေလို့ပါဒီမှာရေးရတာတွေ့လားမောင်တော်စင်ကောင်းမှုတဲ့ဟုတ်လည်းလည်းကြားမှလေဟိုကျုပ်ဖုန်းရောက်လာဖို့ပြင်မယ်လေနော်မြက်မြက်အဲ့ဒီဘာလို့မလို့ကပီးရရဲ့ကျုပ်ကဒီညမင်္ဂလာဦးညနေလားဒီမှာအဝဟဝိဝဟမှာပေါ့ဟာမင်းမရေအော်တို့တော့ရင်လည်းမနှက်ပြန်မှတို့သွားပါနာတင်ညတို့ကငါအားခဲ့တာတာဘယ်လိုထုတ်ရတော့မှာတော့ငယ်အမီလေးနာကပြင်းငါတို့အသည်ခွေးနဲ့ချစ်ပြစမ်းချိန်တိုင်းမီလေးရှိရမလဲအသည်ဒီမလုံးပဲရှင်ရမှာတက်ရှင်လဲအာနားလည်းမမိသားပြလဲရှင်တော့မပြေတော့ငါချစ်လဲချိန်တိုင်းမီရှိမလဲဘူးလေစစ်တော့ပြင်းမီမရှိမီမချစ်ဝေါ့အာအာဝေါ့ဝေါ့ဝေါ့ငါရဲ့ကောင်းငယ်အ
ตะฉาบาดาไลญาเยมะมีญานเซมะมีลูเซมะมีอะกะเลผิดละมาบ่แห่อ๋อดาမျိုးนี้อยู่เปียวมะหลาวงาตะเกลลงมาเนาะงาไส้ตုံนี่บิมาเลยเนาะเปิ้นไว้เล่เอาหมูก่อนอ๋อจั่วตะสีลูกขอได้ตอนนี้ ไปบีจ้าอะมลีตะมี้เหรองาเปลี่ยนซ้ายไปบ่าหลุเปียวลงมาเรางี้เหวเลยอโยมยาตะลีฉีกคาตะลีเลยโอ้ตะมี้โอ้บลูเปียวมาไม่ดีอ่ะเนี่ยอาจารย์นี่เนี่ยอาจารย์พี่โคปิ้มมีดาบ่มีมั้ยอ่ะผิดเสียจนน่ะดาไอ้กုံลุบไปอ่ะมั้ยเนาะลุบไปมาบ่ไม่มาเหรอเฮ้ยไม่มายาเหรอมั้ยไม่มายาเหรอมั้ย วันนี้ยังไม่ย้อนซ้อโอ้ดีงาเนี่ยไปแยกละเลยไม่ย้อนบ่าวอะไรวะโนโนซ้างาดิตะเลไปอย่างตีอ่ะตางกระทิงโหเป้ยหยัวกะหลูตีนเองอลองตีนเนี่ยกระทิงเมน้าเลยอ๋องชิงๆเปียวมาตากระทิงเฮ้ยแยกกันอยู่โหโจรุเลยเมียเนี่ยกูดิกระทิงเลยเนี่ยตะเหมี่ยวก็ไปป่าละจ้ะดีมายิงกันอ่ะช่วยล่ะมองโตซินก้าวหมูดิ ก็ไม่ใหญ่เลยชั่วกว่าเนี่ยมิงลาอุ้งเนี่ยดิอ่ะดิมาอาวาฮะวิวาฮะมาบ่ตาเลยอ่ะเมิงอ่ะเมิงมาเลยอ๋อดูตัวเองเนี่ยมันน่ะเปลี่ยนมาตัวตาบ่านะตีนญาตัวกงก็อาเกดาดาดิมันไม่รู้เท่าอะไรมาเท่าบอดี้มิงลากระดิ่งจี้ปอมมามีอยู่ได้จ้วยมิงลาอุ้งญาอูอืมชั่วกว่า ดีว่ายิงได้อ่ะช่วยล่ะมองโตซินก้าวหมูดิโอ้เล่นแม่จ้ามาดิโอ้จู่พุ่งยောက်ลาบุบิ่เมเลยเนาะเนี่ยตะเนี่ยไอ้กระดิบาลุมุโลก็ไม่ใหญ่เลยจู่กว่าเนี่ยมิงลาอุ้งเนี่ยดิอ่ะดิมาอาวาฮะวิวาฮะมาบ่ตาเลยอ่ะเมิงอ่ะเมิงมาเลยอ๋อดูตัวเองเนี่ยมันน่ะเปลี่ยนมาตัวตาบ่านะตีนญา
တို့ကငါအားခဲ့တာဒါဘယ်လိုလုပ်ရမှာတော့ငယ်မင်းလေးနာကပြည်ငါတို့အပြည့်ခွဲနေတဲ့ချစ်ပြစချိန်တိုင်းမင်းလည်းရှင်ရမလဲဘာမင်းမလုပ်ပဲရှင်ရမှာတက်ရှင်လဲအာနားလည်းဘူးမထားပြလဲရှင်တော့မပြည့်တဲ့ငါချစ်လဲချိန်တိုင်းမင်းမရှင်မလဲဘူးလေစိတ်တော်မင်းမရှင်ဘူးမင်းချစ်ဝေါအာဟာဝေါဝေါဝေါမင်းငါရဲ့ကောင်းငယ်အိမ်မထဲကနာမီစင်သာလို့ကြည်ပါဒီလိုပုံလေးမှာယူသားလို့သွားတာမင်းလေးပေးတဲ့ချစ်တွေမင်းလေးပြောတဲ့စကားတွေမင်းငါရဲ့ကောင်းငယ်အိမ်မထဲကနာမင်းငါညာနဲ့ပြောင်းအောင်ချိန်တိုင်းရှိချစ်တယ်လေချစ်တတ်တဲ့စိတ်တွေဖန်သင်ပေးတဲ့နာမင်းမင်းနဲ့မှချစ်ကိုခံစားမင်းမထေကနဲ့သမီးဟောဝါမင်းညာနဲ့ပြောင်းအောင်ချိန်တိုင်းရှိချစ်လေးချစ်တတ်တဲ့စိတ်တွေဟန်သင်ပေးတဲ့နဲ့သမီးဟောဝါမင်းနဲ့မှချစ်ဖို့ခံစားမိချစ်လေဘဝလေးနဲ့မစားရပဲနဲ့အာဟာရချို့တက်ပြီးငါ့ရဲ့ကလေးတွေကလေဒုက္ခိတပိုလီယိုတက်ချပါတာလိုက်ညင်ရင်မမီညင်စင်မမီလူစင်မမီရဲ့ကလေးတွေဖြစ်လာမှာပေါ့ဟဲ့ဩဒါမျိုးလေးကိုပြောတာဘယ်လိုနေဘလာဟုငါတကယ်လုံးမှာတော့ငါစိတ်တုံနေပြီမာရယ်ဘယ်ဝိုင်လေအောင်မို့တော့ကျွတ်သက်စီလို့ခေါ်တဲ့တော်လေးအဲကျွတ်သက်စီကဘာလို့ပြုံးလို့ပေါ်နေပါခက်ခဲလိုက်ပြီခက်ခဲလိုက်ပြီဘာလဲအမလေးသမီးရဲ့ငါပြန်ဆိုင်လိုက်ပါလို့ပြောတော့ငါညည်းရလေးမရိုးများတလေးချိခါတလေးဟိုသမီးကိုဘယ်လိုပြောရမှမသိရတဲ့အချမ်းကြီးတရားကြံပြီးတော့ခိုးပြစ်မိတာပါမမေငါဖြစ်စေချင်တဲ့တိုင်းအကုန်လုပ်ပေးရမယ်နော်လုပ်ပေးမှာဗောမေးမရဲ့မေးမရတော့မေးမရတော့မေးအေးမေးမရတော့မေးวานอยังไม่ยอมซออะกูดีงาเนี่ยไปแยกละแหละไม่ยอมป่าวอะวะโนโนซ้างงาดิทะเลไปหยองตีอ่ะตางกระเทงหูเป้ยัวกะหลูเตยอลองตินเนกระเทงเมนหน้าเลยอองชิงๆเปียวมาตากระเทงเย็ดหนองอยู่โหโจโรเลยเมียเนี่ยกูดิกระเทงเนี่ยตะเนี่ยก็ไม่ติดบาละจ้าดิมายีได้ล่ะช่วยล่ะมองตอซินก้าวหมูเด้โหเล่นได้จ้ามาดิโหจุกพุ่งยอกลาปูไปมั้ยเลยเนาะพี่อ่ะทีนี้ไอ้กระดิบาลุงมึงก็พี่อ่ะเยจุกว่าทีนี้มึงลาอุ๊ยน่ะนี่จ้าทีมาอาวาหะวิวาหะมาเด้อมาเลยค่ะเบ้งมาเบ้งมาเยอ๋อดูตัวเองเนี่ยมันแน่เปียมาตกตัวบ่านะทีนี้ทุกคนงาอาเกดาดาทีก็ไม่รู้ทั่วมาโหดิมิงลากระดิ่งจีปอมาเมยอยู่ได้จุกเยมิงลาอุ๊ยเหมียวอื้อชูชูชูเดียวอืมใจไม่สู้กับอะไรไม่อยู่เลย
တော်တော်ဖြစ်နေလို့ပါ။ဟုတ်။ဒီမှာရေးရတာတွေ့လား။မောင်တော်စင်ကောင်းမှုတဲ့။ကောင်းကျေးဇူးတင်ပါတယ်။ကျမလေးဟိုကျုပ်ကိုရောက်လာဖို့ပြင်မယ်လေနော်။ဒီကဒီကအဲ့ဒီဘာလို့မလို့။ကပီးရည်ရဲ့ကျုပ်ကဒီကမင်္ဂလာဦးညနေလား။ဒီမှာအဝဟဝိဝဟမှာပေါ့။ဘာလဲ။မင်းမမင်းမရေ။အော်ဒုသွားရင်လည်းမနှက်ပြန်မှတော်သွားပါလား။တင်ညာတို့ကငါအားခဲ့တာတာ။ဘာလို့ထောက်ရတော့မှာတော့။ငယ်အမင်းလေးကမြင်ရတာကမြင်ရတာအသေးခွဲနဲ့ချစ်ပြီးသားချိန်တိုင်းမြင်လို့ဖြစ်ရမလို့အမင်းမလုံးနဲ့ရှင်ရမှာတက်ရှင်လဲနားလည်းမပြီးသားပြီလဲရှင်တော့မပြီးတော့ငါချစ်လဲချိန်တိုင်းမြင်လို့ဖြစ်ရမလို့ဘူးလေစိတ်တော့ပြင်းနေလို့ရှင်ပြင်းချစ်ဝေါဝါဝါဝါမင်းငါရဲ့ကောင်းငယ်အိမ်မထဲကနန်းသမီးမင်းလေးပေးတဲ့ချစ်တွေမင်းလေးပြောတဲ့စကားတွေမင်းငါရဲ့ကောင်းငယ်အိမ်မထဲကနန်းသမီးမင်းညာနဲ့ပြောင်းအောင်ချိန်တိုင်းရှိချစ်တယ်လေချစ်တတ်တဲ့စိတ်တွေဖန်ဆင်းပေးတဲ့နန်းသမီးမင်းနဲ့မှချစ်ကိုခံစားမိချစ်လေမင်းငါရဲ့ကောင်းငယ်အိမ်မထဲဘဝလေးနဲ့မစားပဲနဲ့အဟာရချို့တက်ပြီးငါ့ရဲ့ကလေးတွေကလေဒုက္ခိတပိုလီယိုတက်ချပါတာလိုက်ဉာဏ်ရင်မမီဉာဏ်စင်မမီလူစင်မမီရဲ့ကလေးဖြစ်လာမှာပေါ့ဟဲ့။ဩဒါမျိုးလေးကိုပြောတာ။လုံနေဘယ်လိုဟာ우။ငါတကယ်လုံမှာတော့ငါစိတ်တုံနေပြီ။မာရယ်နော်။ဘယ်ဝိုင်းလဲရောမို့ကော။ちょっとシール壊れとり。え、ちょっとシアバロクの。ポリマ。え、これ何ですか?え、これ何ですか?あ。よし。まさか。え、いや、ちょっとせいぞ。ちょい詰めを応答で後輩担任来て。ガタガタの音が出てる。ビルの庭の。なお、こう。ကိုရလိုက်ပြီးကြတာပါအမလေးသမီးလေငါပြန်ဆိုင်လိုက်ပါလို့ပြောတော့မှာတော့ညီရွယ်လေးအယိုးများတလေးချိခါတလေးလေဟိုမေးကိုဘယ်လိုပြောရမှမသိရတဲ့အဲကြံပြီးကြရကြံပြီးတော့ခိုးပြစ်မိတာပါမေးမေးအဖြစ်စေချင်တဲ့တိုင်းအကုန်လုပ်ပေးရမယ်နော်လုပ်ပေးမှာဗောမေးမရဲ့မေးမရတော့မေးမရတော့မေးအေးမေးမရတော့မေးวันโอยไม่ยอมซออูดีงาเนี่ยไปยัดละแลไม่ยอมมากว่าอะโนโนตางาดิทะเลไม่ยอมตีอ่ะตางาดิโหเป็ดยัวกะลูตีนอลองตีนเนี่ยกระทิงมีหน้าเลยอ๋อชิงๆเปียวมาตากระทิงเย็ดหนองอยู่โหโจโรเลียนเนี่ยกูดิโหดีกระทิงเนี่ยตะเหมี่ยวก็ไม่ติดบาละจ้ะดิว่ายีหน้าอ่ะช่วยล่ะมองโตซินก้าวหมูเด้ก้าว
မလဲနဲ့ကြမှာလေဟိုကျုပ်ကုန်းရောက်လာဖို့ပြင်မယ်လေနော်ပြီးရတင်ရအဲ့ဒီလေးဘာလို့မလို့ကပ္ပရရေကျုပ်ကဒီနေ့မင်္ဂလာဦးညနေလားဒီမှာအဝဟဝိဝဟမှာပေါ့ဟာမလေးဟာမင်းမမင်းမရေအော်တို့တော့ရင်လည်းမနဲ့ပြန်မှတို့သွားပါလားတင်ညာတို့ကငါအားခဲ့တာတာဒီမှာလို့ထောက်ရမှာတော့ဟောဒီမင်္ဂလာကတင်ကြီးပေါ်မှာမေယူတဲ့ကျုပ်ရဲ့မင်္ဂလာဦးညကိုဟင်